हाय फ्रेंड्स, गुड मॉर्निंग। केंता अछन समस्ते? आशा करू छै भल रहथिबे। आमे भी समस्ते भल रह छौ। रियांशी टा हाय करू छै। आज होय छै रियांशी रे बर्थडे, आ हमर एनिवर्सरी है। आ मुई वीडियो तो छाड़ी दै छै, आपण माने देखि थिबे न, जानि थिबे न भी बहुत जन। आ आमे इटा अछन बाहरी गनु न मंदिर के, इटा मंदिर जो छौ आमे हाय कर दे। नाना घर भी जिमा? हाँ, ता नाना घर जिमु कहला, तापर मंदिर जिमु। एटा पूजा सामान सब रेडी हो गला न, आ छन एटा हमें घरु बाहरी गलु न जीवार लगे। आ देखुन एटा काका घर पलि आसनु न, आउ बाटे आमे बर्षा टिके हला कि माने वीडियो भी मुइनी करी। आ इरा रियांशी खेलुचे, सेनु गले न पढ़ी अनु बाहरु छन, काका छन काकी अछन घरे। आमे एटा टिके बसनु, आउ पैन टिके छाड़ला कि आमे भी बरपालीटा बाहरलु। आउ रियांशी टा टिके खेलुचे, तापर एटा बाहरी गलु। आउ पैन बुरबुरी पैन पड़ुला, तापर एनी करिन सुटिंग आजि रास्ता रडा। तापर एटा आमे मंदिर के आसीगलु, जगन्नाथ मंदिर। आउ बरपाली रे हेन्ता बनाबुनि चालीछे सड़े टिके सही आड़े, सेथिर लगि ଏଇଟା ମହାପ୍ରଭୁ ମନ୍ଦିରର ପର୍ସ ସେଇଠି ରଖିଦେଇଛନ୍। ଆଇଟା ଦେଖୁନ୍, ମହାଶିବ ମନ୍ଦିର କରି ରଖିଛନ୍ ଜଗନ୍ନାଥ ମନ୍ଦିର। ଏଇଟା ସାଇଡ଼ ଆଡ଼େ ସବୁ ତୁନ୍ସା କଟାକଟି ଚାଲିଛେ ଭୋଗ ରାନ୍ଧବାର୍ ଲାଗି। ଆଉ ପୂଜାରୀ ମାନେ ଯାଇଛନ୍ ଟିକେ ସାଇଡ଼ ଆଡ଼େ, ଏଥିରେ ଡାକିଛୁ ପୂଜା କରିବାର୍ ଲାଗି। ଆଉ ଅଛନ୍ ଭିଡ଼ି ବି ହେଇ ବସିଲେନ, ଆଉ ଅଛନ୍ ଏଇଟା ପୂଜା ଷ୍ଟାର୍ଟ କରିଲେ ଆସିଲେନ ଦେଖୁନ୍। ଏଇଟା ପୂଜା ସାରିକିରି ତାରପରେ ସାଇ ସୁଇଟ୍ସ କେ ପଳେଇ ଆସିଲୁ ଆମେ। ଏଇଟା ଟିକେ ଟିକେ ଟିଫିନ୍ କଲୁ। ଯାନ୍ସିଂ ହେଉଛି ଛେନାପୋଡ଼, ତାରପା ସିଙ୍ଗଡ଼ା, ଆମେ ଦୋସା। ଏଇଟା ଟିଫିନ୍ କରି ସାରିଲୁ, ଆଉ ଏଇ ସାଇ ସୁଇଟ୍ସରେ ହିଁ ଅଛୁ ଆମେ। ତାପରେ ହେନୁ ଏଇଟା ଆମେ ସବୁ କେକ୍ ଉକା ନେଇକିରି ଘରକେ ପଳେଇ ଆସିଲୁ। ଆଉ ଦେଖୁନ୍, ଏଇଟା ଏନୁ କେକ୍ ମାନେ ସବୁ କେକ୍ ଆଉ ଚକୋଲେଟ୍ ମିଠାମୁଠି ସବୁ ଏନୁ ନେଇଗଲୁ। ଆଉ ଫେର୍ କେତେ ଡବଲ ହେଲାନ, ଫେର୍ କେତେ ଆସିଲା ହେବା କହିକିରି ଏଇଟା ସବୁ ମନ୍ଦିର ଆସିଲୁ। ଆଉ ମନ୍ଦିର ଏଇଟା ପୂଜାପୂଜି ସାରିକିରି ଆମେ ଏଇଟା ସବୁ ଘିନିକିରି ନମୁ। ଆସିଲୁନ ଆମେ ବରପାଲିନୁ, ଆଉ କେକ୍ଟା ଅଛେ ଫ୍ରିଜ୍ରେ ଭରି ଦେଇଛୁ, ସନ୍ଧ୍ୟାରେ ଦେଖିବେ। ଆଉ ରିୟାନ୍ସିର ଲାଗି ଫ୍ରକ୍ ଆଣିଛୁ, ଆଉ ମୋର ଲାଗି ଶାଢ଼ୀ ଆଣି ଦେଇଛନ୍, ତାର ପା ଗିଫ୍ଟ ଦେଖିବେ। ଦେଖାମି ଚାଲୁ ସନ୍ଧ୍ୟାରେ ପିନ୍ଧି। ଏଇଟା ଶାଢ଼ୀ କେନ୍ତା ଲାଗ୍ଲା ଯେ କହିବେ। ଆଉ ଏଇଟା ରିୟାନ୍ସିର ଲାଗି ପରିବାଲା ଫ୍ରକ୍। ହୁଁ,
ତାପରେ ଆମେ ଏଇଟା ଖାନାପିନା ଏଥିନ ଷ୍ଟାର୍ଟ କରିଦେଲୁ ନା ଆଉ ଟିଫିନ୍ କରିଦେଇଥିଲୁ ଏଥିଲାଗି ଭୋଗ ବି ଲାଗୁଥିଲା ଏଥିଲାଗି ଟିକେ ଟିକେ ଆଣିକିରି ଖାଇଦେଇଛୁ ଭିଡ଼ିଓଟା ଏତିକିରି ଏଣ୍ଡ କରୁଛେ ଫେର ଦେଖାମା ସନ୍ଧ୍ୟାରେ ରହିଲି ବାଏ।